ຖືກເລກ ຊິມາໃສ່ໜີ້. ເທື່ອແລກ 350 ເທື່ອທີສອງກໍມາເອົາໄປອີກ 350 ເອົາລວມກັນເບິ່ງດູບາດ. 0 ບວກ 0 ໄດ້ 0 5 ບວກ 5 ເປັນ 10 3 ບວກ 3 ເປັນ 6 ລວມກັນແລ້ວເປັນ 6100 ເຈົ້າເປັນໜີ້ຂ້ອຍຢູ່ 6100 6100 ບາດ. ປາດ ຢືມສອງເທື່ອຫັ້ນນະ? ແມ່ນ. ເປັນ 6100? ແມ່ນ. ເຈົ້າລວມຖືກຢູ່ບໍ່ເຈ້? ເຈົ້າຢ່າມາຖຽງຂ້ອຍ ຂ້ອຍໄດ້ເກຣດ 4 ຄະນິດສາດຊຸເທີມ ຂ້ອຍຮຽນຈົບບັນຊີມາ. 6100. 6100 ກັບ 6100 ກໍຊິໄດ້ຈ່າຍຕົວະ. ຈ່າຍເທົ່າໃດວ່າມາ. 6100 ແມ່ນບໍ່? ຈ່າຍ 6 ບາດກ່ອນນີ້ ເຈົ້າຂຽນໄວ້ເລີຍ ເຈົ້າຂີດແລ້ວຈ່າຍໄວ້ເລີຍ ມັນຄ່ອຍບໍ່ລືມ. 6 ບາດ. ຂຽນໃສ່ໃສ? ຂຽນນີ້ລົງນີ້ 6 ບາດ. ຫົກ ຫົກ. ເອົາ ໃສ່ລະ 6 ບາດ. ນີ້ ເອົາໄປກ່ອນ 6 ບາດ. ຍັງອີກ 100 ບໍ່? ຍັງອີກ 100 ໜຶ່ງ. ເອົາ 100 ໜຶ່ງນີ້ ຂຽນລົງ ມັນຊິລືມ. 100 ໜຶ່ງ. ໂອ້ ພໍດີເລີຍຕົວນີ້. ເປັນ 6100 ພໍດີເນາະ. ເອີ ເຈົ້າກໍສະຫຼາດໃຊ້ຢູ່ຕົວນີ້ເນາະ. ເຈົ້າກໍຄິດເກັ່ງເຈ້ເອີຍ ໂອ້ຍ ຄົນລວຍ ທອງຫຼາຍ ຫາຍກັນນະບັດເນາະ. ບໍ່ໄດ້ເປັນໜີ້ແລ້ວເດີບັດເດີ. ໂອ້ ເອີ ເອີ. ໄດ້ບໍ່?